อารมณ์ตาลีสวาเจ้าราคาซีซิงานิกุสวารีดีซีซิงโกนริจราตโตทานากานิตองเซปินิสวาราคาม้าคาริลาเปตุกิโกไซกังซีเจก้าไซซีมูติโปโลลูซังลานิวิลูติดาเคดิกาปราวารีอาซาอักเรเปอพุยตีซิงวังลูชานิโลมังดอมลูมาไซกังซีก้าชองตะคองอิซูรันดีวังราไซซีนิวิลูมูเคดิกาปราวารีราคาง้าไซบีชองตีโกนิเรเปนพัวดอไซกองซีก้าเทลุซีซินนิเวลุไซบิชองตีก้าโปรโซเวโซเวตะดอปรอตะคราไซวงซาวัวกาวเวระไคตะดอนตีโกอจวนอีเมไคงาตองแซปีลาโพไฟปาริระไคมาคาริลาเปตุตีโกไซกองซีเตก้าไซซีมูตีโปโลลอซองลานิเวลุตีตาเคนตีก้าปรอวาริระไคบรีนีมาไซกองซีเตก้าคาริลารีเปตุตีอะโปมาไซซีซัวตีโกอยองกาทาโปโลตะดอนเจลอซองนิเรลุตีตาเคนตีก้าปรอเกปาริစိုက်တွေရေကုန်ကလည်းတခြားမှာရှိရကြောက်တဲ့ငေးကြောက်တော့တဲမဂိတ်တီအပါဝန်ဂိတ်ပေါင်းတစီကျော်နဲ့အဲတော်ကုန်လဲကစိုက်စီရေဂိတ်တချို့မှလေတော့စိုက်ကုန်စီတဲကခရီလာတီနဲ့ကတိကိုစိုက်စီစော်ဒီတွန်ကျဲနေရလို့ဒီသားခင်ဒီကပရောဂေပါရီစိုက်တွေမလာဦးခရီတီတွန်ကတိကိုလေတော့အကူရာပိုင်တော့မှာတတော်ကျဲစိုက်စီစော်ဒီကိုလှူဆောင်နေရလို့ကာတမာဒီကပရောဂေပါရီစိုက်စီရေရှိပါရဲ့မဘုံလင်ပါလားစီရီပါလားနေပါမှာတက်မာကိတ်ကြောက်တော့တက်မာကိတ်မှာဆိုရင်ခီးတည်းစမ်းလာလမ်းလျှောက်လို့လာပါရဲ့ကာသမာရီဘက်ကဖဲ့တာတောင်းပါရဲ့လို့အများလည်းမဟုတ်ပါရဲ့ပဲလည်းလေလေပြည့်ရတယ်မပြည့်ရတာထဲရဲ့ဖဲ့ရတော့ဆက်ချက်ပါမယ်ရခိုင်ကစိုက်စီရီဂိတ်တချို့မှာစီဝါယူဆောင်ဆိုနေအိမ်ဆောင်ပရိဘောက PCD ယူဆောင်ဆိုမှလေတော့နေလုံဝင်ဂရီလာမဲ့ပါခါမရာယူဆောင်ခွန်ရနေတုံဖရိုက်ဒေးလို့လေးတည်ရပါရီယောဘရောဒီတာထိမှာခရီလာလာနေတဲ့ပြည်သူဒီကိုလေတော့အရှင်ကာရီဆိုင်စီစော်ဒီကိုလှောက်ဆောင်နေရတော့နဲ့ခရီလာပြည်သူတိအနေနဲ့ဆေးရနောက်ရှာဖိုင်းနေကြရပြီကလာဖို့လာဖို့အဆောင်မပြေစော်တိရှိနေခဲ့တယ်လို့လေဒီသားခဲ့ဒီကပရောဆိုခဲ့ပါရီမိမဲတရှိပါကာဘာခရီတရောဓာလာလေဓာလာလေကာဘာကာမာလူကညာပါလေဘာညာမိမဲတရှိပါခက်ကြီးကတော့ကစိတ်ကြသလိုကြီးစိတ်ဆဲတယ်လို့တယ်ဗမေမဲ့တယ်လို့ဆိုတော့စိတ်မလုံးခွန်မှုတွေဖရရပြိဒနာစိတ်မပေါဝနာလာလာခမရခိုင်မှာ2018ခုနှစ်တိုက်ပွဲစားလို့ဖိုက်ပေါခရရဲ့ရှင်ကားနေစားလို့လာရှိအချိန်အထိစိုက်ကုန်စီတဲဘာမှာရခိုင်ပြည်သူတိလူခွန်ရီရှိုးဖောက်စော်ကိုခဲနေကြရတယ်လို့လေရခိုင်ကလူခွန်ရီလှူရှားရလူဒီကပရော့ဆိုခဲ့ပါရီအာဆာအကရဖက်အဖွေတီစင်းဝေါ်လှူရှားနေလို့မောင်တော်မျိုးမှာစိုက်ကောင်စီကရှောင်းတခွန်အီဇရွန်ဒီဝါရောင်စိုက်စင်းနေရလို့မြို့ခန့်တီကပြောပါရယ်မောင်တော်မျိုးထက်ကရက်ကွက်တီကိုစိုက်ကောင်စီတက်ဖွေဝန်တီနေခါဆောင်ရီတက်ဖွေဝန်တီမျိုးနေရီတက်ဖွေဝန်တီလာဝကဝင်ထန်တီနဲ့ရက်ကွက်အိုရှိုရီမူတီအပါဝန်အောင်အောင်90လောက်ကဘီခါရီဩဂတ်လ20ရက်နေ့ကစတော်မနာအခုအချိန်ထိညာဖက်တီမှရှောင်းတခွန်စိုက်စင်းမူတီကိုပူးလုံးနေစွာဖိုက်တီလို့မြို့ခန့်တီကပြောပါရယ်ဩဂတ်စ်လ31ရက်နေ့ညစာပိုင်းကမောင်တော်မျိုးမှရှိရေကညွန်တဲ့ရက်ကွက်နဲ့တခါရက်ကွက်တချို့ကိုရောင်းအဖွဲကစိုက်ကောင်းနှစီနဲ့လာပနာနေအီတီကိုဝါရောက်စိုက်စီခါရီလို့မြို့ခန့်တယောက်ကနရင်းစရာကိုပြောပါရီမောင်တော်မျိုးကညွန်တဲ့မျိုးမအရှိမျိုးမအနောင်မျိုးမတောင်မျိုးမမရောက်မောင်နီရက်ကွက်ရာသိတ်ကေလာတာမျိုးဦးခရောင်းမိုင်ဝေတာလီနဲ့မျိုးသူကြီးစားရင်မျိုးထဲရက်ကွက်စင်းတစ်ခုကိုစိုက်စီခါရီလို့တည်ရပါရီရက်ကွက်မှာနေထိုင်ခဲ့တဲ့ပြည်သူတီကိုဂရိုတောင်အကောင့်ကစားလေးမရှိပေအခုပိုင်ရှောင်းတခေါင်အေဇရွန်စိုက်စီနေဆောင်ဖိုက်တယ်လို့မြို့ခန့်တယောက်ကပြောပါရယ်အခုပိုင်အေဇရွန်ဒီစိုက်စီနေရေကာလာအတွန်းတန်တရာရှိရေတူတယောက်ကိုလေဖန်စီဆောင်မျိုးမရှိသင့်လို့ဆိုပါရယ်ဘင်္ဂလားဒေ့ရှ်နိုင်ငံအထက်ကဒုက္ခသည်စခန်တီမှာခရီကုန်းယူထားရေအာစာအကန့်ဖဲအဖွဲ့ကိုဘင်္ဂလားဒေ့ရှ်အာနာပိုင်တီကဖော်ထုတ်ဖန်စီအရေးယူနေရေတော့ကောင်မောင်တော်နေဘူးတီတော်မြို့နေတီကိုစင်းဝွန်လှူရှားလာနေခဲ့ဆောင်ဖိုက်တယ်လို့သိရပါရယ်မောင်တော်နေဘူးတီတော်မြို့နေတီမှာစခန်ရှာနေထိုင်စာမော်စလွန်ဂျီရော်ဒီကိုလည်းနဲ့ပရာဘီကီစီရုံဝေးဆောင်စာမော်စလွန်စီဘော်ရီလုံးခေရှောင်းတရှိုးကိုပင်ပြီးဆွေးစာငွေညိတ်တောက်ခင်စာရခိုင်တက်တော်အီနဲ့တိုက်ပွေးဖိုက်ပေါ်စာမောင်တော်ဒီသားမှာမော်စလွန်ဒီအသက်ခံရရခေါင်းနှိပ်ပရိအထိမဲ့ပွေးဒီကိုဥဆောင်ပြုလုပ်ရစားရီလှူရှောင်းမှုဒီကိုဆက်တိုက်လှူဆောင်လာနေရလို့ဒေသခံဒီကပြောပါရယ်အာစာအကန့်ဖဲအဖွဲ့စာ2000ခေါင်း2000ခနဲ့ခုနှစ်တည်းမှာမောင်တော်မျိုးနေကနေခါစာဝေးစခင်တီနဲ့သက်ကောင်စီစခင်တီကိုဝါရောက်တက်ခဲခါလို့မြန်မာစိတ်တဲ့ဖက်ကအထီးခဲအကြဆုံးတိရှိခါရီအတော်ကတော့စိတ်တက်ကအဂရိအခြေနေမေရှောင်းလောင်းခါရီလို့သိရပါရယ်။ရောင်းပိုင်နေမေရှောင်းလောင်းခါရီအတော်မွန်ဒေါ်ဒေတာကမုစလွန်ခနိုင်သိန်းကျော်လောက်သောအင်းနီရှောင်းဘင်္ဂလားဒေ့ရှ်နိုင်ငံကိုထရပရီတင်းရှောင်းခါရပနာလက်ရှိအချိန်ထိတရုံဝပယ်လာနိုင်စွာမရှိသင့်လို့သိရပါရယ်။စိုက်ကရီဝေတာလီဘောလုံးကုန်းကိုရခိုင်ယူနိုက်တက်အတောင်ကကျက်သိမ်းပေါင်း9000နဲ့အဆောင်မွန်တောင်ဘော်ဒေါ်စိုက်ကောင်စီဥက္ကဋ္ဌကိုစာတုံပရာတောင်းဆိုထားကလေးခေါ်ဖို့ရှင်းမရသိလို့ဆိုပါရယ်။
เซกเรมโรมาชีเรเวตาลีบอลงอากาซากวงโกเจติมังงาดาอกงจาเคมนาอซามีบอลงกวาไพติซาวลาโปโลราคายูไนเต็ดบอลงอตออาร์ยูเอฟซีกาปรอบารีย้อนบอลงกวาปรุปรอบอดอนักงานดอเวงกริโชเซกอซีโอกาทาบาโกอีเรลานนาซิงอาเรนิงกาโมซานเนตอบาตองซูคาเกลีเลชิเอชิงที่ควอมปูมาปีติงเวตอกราทาโลรีลงเงดิโกมาซาตองไนติงโนอาร์ยูเอฟซีเมเนเจอร์อูอัมนอทเรงอานอริซิราตอนทานาโกปรอบารี อาร์ยูเอฟซีอิงวอนไพร์ตีเวตาลีบอลงกงโกบอลงอากาเดมีเนสซามรอนลีจอนวีกอนดีเบรเดคันไนทาวจอเซนรีปุยกรีซองกระจาดมาหน้านิซองกระจาดมาดีซาตาวซาวซีรงซีเคนซารีเคมีบอลงกงตะคูอัพไพร์ตีซาวโบซีเซนทาบิเกอตองปรูโปเบจังเวปมานากาเลอซองดองชินีอัพไพร์ตีลุติยาบารีอากาซาเวงกรีทานาเวงกรีโกบริคาเรนนาทาวนาเซนนาคูเนเฮปัวริลาซิงอาเรนิงากันอุซาตองตองโซคาเกลี แต่ในจอการเรียนที่ความผู้เชี่ยวชาญรู้ใช้กองสีโอกาทาโกเทลุซาตองตองโซคาซอไพเกลูอ้วมน้องถึงอาโปรสวารีและชิมาอตองอิงกงโกอซอมน้องตอนไหนมองมือชี้ติเรียตอกราบอลลงปุ้ยสินติโกเรงงาบอลลงอากาซากวนดีมาเชียงรายกระซอนิงเกียร์ซอไพเกลูติยาบารีริคาร์เรโมคาโมดายดองวิดาลีบอลลงกงโซกะกังเปียซีซุงชงคาราบนาอเปียซีติโกเปียงซองโปดอนังเงดอกาลีอัตเอาเป็นเดซงเดรามิราชิคาเรดอ อาตอมเบเจเนราเป็นรูปยังสังขารวิโรธียาบารีมราอูเดตายูเนสโกกับอเมริกาในสตรองวันไอริซาอเลวินิสีไพร์ติลูชิตุเนกาเรมงาโปรโซไลบารีประการที่ชิฮอลทำไมวันเลราดีดีชีเวมราอูเดตาโกกับชิฮาวยินจิโมอเมริกาในสตรองยูเนสโกวันไอปอดอยูเนสโกเพกาปิญญาชนที่อันนี้ดีในอดอมาลาโลลิลาโปไพร์เกลีอากังเป็นสามชีติโนมราอูมรุนิชิฮาวตุเดตานาเน มิวดาแปลได้อุจิธานาเหนือการิมุอูอัลเซนในงานนริจราตโนธานาโกปรบารียูเนสโกสร้างวันในเรียสโอปุโลมูโชโกเรื่องการีนัทเอาหน้าสีตะคุณในดีจอมาลาต้องเซเรนิงาโปรดได้ยังเงี้ยปารีมิวกายูเนสโกยุ่งโชโกตองตองคาซาไพปารียอนเอาไปนัทเอาหน้าสีตะคุณในมาโรคายูเนสโกกับปิญญาชนดีลาราควงฟองลีลาราบซาไพเกลีนัทเอาหน้าสีตะคุณในการสร้างต่อมานายายีเรตเตนิงคาซาไพปารีนัทเอาหน้าสีตะคุณในอดอนรักไคมาไซกังสีเน ประคายเทโดอีรูดจะย้อนเรียนแต่บุรีปรองแทงคาโลอาการอุทิศพ่อโบเรตแทงคาซาโลเซกองสีเพกาอาการเป็นโซทาวารีและชิมาอเปย์เคเรนซีทัศน์ศิลาจอกาลายาไพเกลิสทางเวนในคลาสมิดิมังเซกองสีดูดิอาโอกาตาดูดิอาโบโชโมกริสตัววังกาเลส่วนล่างสีคาเรนิงาเราอูมาบรานีจากกลุ่มโรนิติกาฐานะใส่เราเวนเทนดีเรมิเรพาดีกุญยิกิซิริอพยดีปราฮิตาอพยดิเนตวิสงคาเรชิมาดีเกย์ซานเนเปเตเป็นนักเตะเป็นโปรโซคาเรโลติยาบารี ยอมรับมราอูเดตาโกยูเนสโกสร้างวันในเรื่องสองสามเรื่องโกเซรักไนโนที่บริซิเนียลูบริคาเรซูไลลาอัตองาไซกังสีเป็นการเรื่องวิธานาการพอบันทากเลยและชิมีประมาณทุกคราบดังเรื่องมุมชีติงลุลีมราอูเดตาเคดิกาโปรโซเกปารีและชิมาตั้งมั่นวันยิ่งจีโมอันนุ่งเลราดีชิฮังสีดีปะทุดีซาทูดอดีอันยาประซาที่ติงสังชาเรลูดีกามีบรรณาเพียสซีนิเวลูเลติยาบารี ราคาเงาไซบิชาวดีโกนิเรเปลี่ยนโปรดอไซกองสิกาเทลุซีซีนิเวลุไซบิชาวดีกาโปรบารีราคาเมื่อไต้ปุ่ยที่ไพร์บัวคาริจิโรดีเน่โตต่าอันนิ่งดีมาไซกองสิกาไม่แน่ไซลานะกรองเจนดีโกช่องลองไปมุดจงตัวรามิชิเบไซชาวดีโกนิเรเปลี่ยนโปรโพเทมเอซีซีนิเวลุติยาบารีนิเรเปลี่ยนโปรโพซีซีแคนิราเรนไซบิชาวสแคนดีการโรเก่เจ้าดอมรูโบกาก็วิรดนาไซบิชาวสแคนเน่ลับบุกันไซบิชาวสแคนดีไพร์เกบารี ริคาร์ริโอโกลาตงซิรานิงาโรนีโอชอริมูทานาไซรัดเน่ไซเก้าสิเดตาดิกาย้อนสแกนดิโกลาราอติปีโปรกาคาเรโลไซเบชาวดิกาโปรสัวเกปารีเนเป็นผู้สุขชอบตัวผู้มีผู้ทั้งผู้อุ้งอิงกาจะอยู่กับผู้แต่เนื้อเป็นใครมาต้องยาดูกีแล้วมีดูกีไซลานาปีที่ผู้ชอบลูกผู้อิงกาจะเนื้อว่าตัวจะตัวเป็นเราลูกแม่ปะ ย้อนไซบิชาวสแกนนักกูกาไซบิชาวดีโซกระเด็นแรงอนาคตแก้มาชีเรจิโรดิกาไซบิชาวดีพรักเกตโลติยาบารีกวีรดนาไซบิชาวสแกนมาเจ้าดอมรุนีตอมาวามจาลองรีอัมเวนทาวเนปลาวามรุนีปุยชาวานมดากรายากายอัฐมเวนทาวซาเรจิโรดิกาเอ็นทาวจุนรางาเซงาจูลูเรตทาวเนคราวเซคราวยาวนิทายเกตโลติยาบารี ลาดูนบุแค่ไซบิชาวสแกนกาไซชาวดิการโรเกเจ้าดอมรุนีตอมาปลายได้อปาวงเจรบังตเซจอกาเอ็นทาวซุนนาราจอสุสุบาลูเรนทาวจอเล่านิทายเกตโลติยาบารี
လာရှိနေတဲ့ပရန်ခိုင်နေရဲကြီးတော်တီနဲ့အနေနာပန်ဝဲကျော်တီမှာစိုက်ကောက်စီတက်တီနေရယူထားစီဖိုက်ပြီးကေတိုက်ပွေတီဖိုက်လာဖို့ဆိုကိုလေစိုက်ပိတ်လျှောက်တီကဆိုရင်ငင်ခဲ့ပါရီယွန်ပရောစိုက်လာနာအကရော့ဂျန်တီကိုရှောင်းလောင်းပေးမှုမရှိတဲ့အတော်နဲ့တော်တော်ရီမီတီကိုမိခိုလောက်ကైစားသောက်နေရရီစိုက်ပိတ်လျှောက်တီအနေနဲ့လောက်ကైစားသောက်ရီမှာလေအခါခဲဖိုက်နိုင်ရီလို့စိုက်ပိတ်လျှောက်တီကပရောဆိုခဲ့ပါရီဘာကိုပြရဘူးဆိုတော့မရှိရရှိရှောင်းပြီးဖို့ဒေတီဆုပ်ပြီးမှပြင်ကိုအဆောင်ပြပါဖို့လာလေလောင်းဆမ်းမှာကတော့တောင်းလေးထွားလုံးဆရပါဖို့ရေကသူကမရှိရရှိရှောင်းမပြီးတယ်ဒေတီလေးဆုံးမပြီးကအဆောင်မပြပါအဲကဘာကိုပြင်ဖို့သူကမှရှောင်းပြီးဖို့စကားနာတော့ကလေးတော့သူကတဲမဆုပ်ပြီးနေဆိုပေပြင်ကိုမရပါကျင်ကအခင်မှုတင်းပါရဲ့ဆိုင်ပေးလျှောက်တီကိုနေရန်ပြန်ဖို့ဖို့ဆိုကေကျဲရောအနေနာတီကစိုက်ကောက်စီတက်စခန်တီကိုဖေးရှားပေးဖို့နဲ့မိုင်းနဲ့ဆိုင်လနာအကရော့ဂျန်တီကိုအယောင်ချောင်းလောင်းပြဖို့လိုအပ်တယ်လို့ဆိုင်ပေးလျှောက်တီကတောက်ဆိုခဲ့ပါရယ်ဆိုင်ကောက်စီကနေရန်ပြန်ဖို့ဆိုင်ပေးလျှောက်အင်ထောက်စုတစုကိုထောက်ပံ့ငွေကျဲခရောက်သိန်းနဲ့စော်နေရိခါတီအပါဝန်အသုံးဆောင်ပစ္စည်းတီပါထောက်ပံ့ပေးလောက်ဖို့လို့ပရော့ဆိုကကလေးဇာနင်းဇာရမှာလာရဖို့ဆိုစောကိုပရော့ဆိုကဆော့မရှိလို့သိရပါရယ်ပိခရီမဲလာအတွန်ကလေးကြောက်တော်မှုနေကမဟာမုန်နီစိုက်ပိတ်လျှောက်စခန်းရှမ်းရွာစိုက်ပိတ်လျှောက်စခန်းနဲ့တင်းကျောက်စိုက်ပိတ်လျှောက်စခန်းတီကိုဖျားသိမ်းပြီးကစိုက်ပိတ်လျှောက်ခရရကျော်ကိုနေရက်အတော်ပြန်ဖို့ပိခခဲ့ပါရီအလာတူမက်ရှလာတွန်ရနီကပွန်ကျဲမြို့နယ်ရဖူဂန်စိုက်ပိတ်လျှောက်စခန်းကိုလေးဖျားသိမ်းပြီးကစခန်းအတော်ကအင်ထောက်စုတရာကျော်လူရယ်ငါရလေးစင်းနှစ်ယောက်ကိုစိုက်ကောက်စီကအတော်နေရက်ပြန်ဖို့ပိခပါရီပရိခရီဇန်နဝါရီလနဲ့ဖေဖော်ဝါရီလအတွင်းကစိုက်ကောက်စီပရထောက်စုဝန်ကြီးတီကရခိုင်မှာရှိရစိုက်ပိချောက်စခန်းတီကိုရောက်ရှိလာပြီးကစိုက်ပိချောက်တီကိုနေရဲပြန်ခဲ့ဖို့ကိုဖီအပီတိုက်တွန်းခါပီးရနောက်မှာအခုပိုင်းစခန်းတရှို့ကိုဖျားသိမ်းပြီးကစိုက်ပိချောက်တီကိုနေရဲပြန်ဖို့ခါစော်လေးဖိုက်ပါရနေရဲပြန်ဖို့ခံရပြီးနောက်စိုက်ကောက်စီကရဲရော့အနီးစိုက်ကြံလာနာနဲ့မရမရမိုက်တီကိုရှောင်းလာမပီးသီးရအပွန်ကျေရောအနိတဲဆွေထမှုတီဂရောင်နေရဲပရန်ဆိုင်ပိတ်လျှောက်တီလွဲလွဲစော်လောက်ကైစားတော့ဖို့အခါခဲဖိုင်းနေရဘရီကေစာဝဲနေရဲအခါခဲဖိုင်းနေကတဲ့လို့သိရပါရယ်ရခိုင်မှာစိုက်ကောက်စင်းနဲ့ရခိုင်တက်တော့အေအေရိုဘရိခရီ2006ဆိုင်2019 2020နဲ့2022ခုနိုင်တီကဖလိုက်ပေါ်ခရီတိုက်ပွဲတီဂရောင်ဆိုင်ပိတ်လျှောက်ဥရေနှစ်သိန်းကျော်အထိရှိပြီးကေလာရှိမှာနေရဲမပြန်နိုင်သေးရဆိုင်ပိတ်လျှောက်ခရောက်တော့ကျော်အထိရှိနေသေးတယ်လို့သိရပါရယ်ဒီတစ်ပတ်အကျွန်တော်နရီဆိုတာတောင်းဌာနကတောင်းဆက်တဲ့ရခိုင်အစီအစဉ်ဒီမှာပေါ်ပြဆုံးပါရောင်းအကျွန်တော်အစီအစဉ်ကို DVB ရုပ်သံလိုင်းမှာအပန်းစင်တနောင်းကနေနေတိုင်းမောသားဆိုင်ငါရီလေးစင်ကမနေနေမိတ်စမရုပ်သံလိုင်းမှာအပန်းစင်တနောင်းကနေနေတိုင်းညဇတ်သားခေါင်းငါရီလေးစင်ကမနေရောမှာစောင့်မျှော်ကြည့်ရှုအားပေးနိုင်ပါရီကြည့်ရှုအားပေးခဲ့တဲ့မိဖပေသူညီကိုမောင်မတီအားလုံးကိုကျေးဇူးအများကြီးတောင်းပါရီနောက်တစ်ပတ်မှလည်းပြန်လို့ဆုံပြခဲ့ပါမယ်